लेटेस्ट अपडेट्स पाई अल्ट्रा चैनल को सब्सक्राइब करंतु आ बेल आइकॉन को प्रेस करंतु। अद्भुत अदम्य साहस की परिभाषा है ये, मिटती मानवता की एक आशा है, ये सृष्टि की शक्ति का वरदान है, ये अवतार नहीं है, ये इंसान है। शक्तिमान शक्ति है, दुनिया बदल सकती है, फूलों में ढल सकती है, शोलों से जल सकती है। होता है जब आदमी को अपना ज्ञान कहलाया वो शक्तिमान, शक्तिमान, शक्तिमान। এই কাহিনীর সবু ঘটনা এবং চরিত্র কাল্পনিক অটে, যাହାର কୌଣସି ବ୍ୟକ୍ତି କିମ୍ବା ଘଟଣା ସହିତ ସମ୍ପର୍କ ନାହିଁ। ଯଦି କୌଣସି ଘଟଣା ସହିତ ଏହାର ସମାନତା ଆସେ, ତାହେଲେ ଏହାକୁ କେବଳ ଏକ ସଂଯୋଗ ମାତ୍ର ବୋଲି କୁହାଯିବ। गीता देवी टिके चिंता करंतु। जदि मु स्वार्थपर होता ना, ताहले मु निज प्राण को संकट में पकई आपण सहित आपण बापा माँ को आने विमान स्थल को जाई न थांती। अच्छा, यही उड़ंता जीव आम आम पृथ्वी उपर को आसंती? ऑफ कोर्स, कानाडा, ऑस्ट्रेलिया, अमेरिका एई तीनटा जगार लोक माने प्रायतः एई उड़ंता जीव को देखि थांती। ए माने हेउछन्ती सेई लोक जिए दिने अंधारर कबळरू बंचिकी पळै जाइथिले। एबे आगु देखंतु। ओ माय गॉड, शुण तू, मु जाइकी घरू टिके आसुची। ए काळू, 3 नंबर टेबुल रे चा दे रे।
अंकल चलो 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 Dạ vâng, đây. Ya cara, gini kacau kena. Apa kah? Siapa ya? Yan Francis. Baca kuda ketiga awal. Siapa? Ya suhai. Siapa?
Yo. Yo. Yeah, quick. What? Great. Wow. Wow. What? Great. Yeah, cool. Yeah, bravo. Yeah, cool. What? What the Soldier! Where's the result? I go. एमानंक रहस्य जानिबाकु हेले एमानंक भितरु जनंकु मो सहित नै जिबाकु पड़िबो। पावर कुआड़े जाई पारे शक्तिमान रुहाक्षण को नहीं। एमाने तो आसुचंती मु एबे कोन करिबे। प्रकृतरे कुआड़े चली गला शक्तिमान। सर मो मतरे शक्तिमान रोहाक्षण को नहीं। ओ तमे भाबिले खाली किछि हबनी, मते कंप्लीट इन्फॉर्मेशन दरकार। अंडरस्टैंड? जदि शक्तिमान रिसर्च सेंटर को जाइछि तेबे खबर नियो जे से को रिसर्च सेंटर को जाइछि। हमर जेते भी लोक रिसर्च सेंटर रे काम करूछंती से मानु कुहो जदि शक्तिमान और रुआक्षण को से माने देखिबे हमक तुरंत खबर देबे। आज्ञा सर मु मते नु ह
ସେମାନଙ୍କୁ ଆଜ୍ଞା ଜଲ୍ଦି ଜଲ୍ଦି କ୍ୱିକ୍। ହ୍ୟାଲୋ ହ୍ୟାଲୋ ରିସର୍ଚ୍ଚ ସେଣ୍ଟର मेनुका सर्जेन मेनुका सर्जेन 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 मेनुका सर्जेन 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 ଆମଠୁ ସେମିତି କିଛି ଅଧିକା ଲାଗୁନି ଏ ପ୍ରାଣୀ। ଆ ଶରୀରର ଗଠନ ତ ଆମରି ଭଳି। ତମକୁ କଣ ଲାଗୁଛି ଶକ୍ତିମାନ? ପ୍ରଫେସର ଠିକ୍ କହୁଛନ୍ତି କମିଶନର, କିନ୍ତୁ ଆପଣମାନେ ସବୁ ଦେଖୁଛନ୍ତି ଯେ ଯେତେବେଳଠୁ ଏ ପ୍ରାଣୀକୁ ଏଠିକି ଅଣାଯାଇଛି ସେତେବେଳଠୁ ସେ ପ୍ରାଣୀ ଚିତ୍କାର କରୁଛି। ପ୍ରଫେସର, ଆଚ୍ଛା ଆପଣଙ୍କର ଏ ରିସର୍ଚ୍ଚ ଏ ପ୍ରାଣୀକୁ ଯନ୍ତ୍ରଣା ଦେଉଛି? ବିଲକୁଲ ନୁହଁ ଶକ୍ତିମାନ, ମୋ ରିସର୍ଚ୍ଚରେ ତାକୁ ବିଲକୁଲ ବି କଷ୍ଟ ହଉନି। ହୁଏତ ସେ ଆମକୁ ଦେଖିକି ଡରି ଯାଉଛି, ସେଥିପାଇଁ ଚିଲଉଛି। ୟାଙ୍କୁ ଚିଲେଇବାକୁ ଏତେ ମହତ୍ତ୍ୱ ଦିଅନି ପ୍ରଫେସର। ଆମକୁ ଜଲ୍ଦି ୟାଙ୍କର ରହସ୍ୟ ଜାଣିବାକୁ ପଡ଼ିବ, ସେଥିପାଇଁ ୟାକୁ ପଚାରିବାକୁ ଚେଷ୍ଟା କର। ଶାନ୍ତ ହେଇଯାଅ, ଶାନ୍ତ ହେଇଯାଅ, ଶାନ୍ତ ହେଇଯାଅ, ଶାନ୍ତ ହେଇଯାଅ। ତମେ ମୋର କିଛି ବି କରିପାରିବ ନାହିଁ। ତମେ ମୋତେ ବନ୍ଦୀ କରିପାରିବ ନାହିଁ, ନହେଲେ ମୋର ସବୁ ସାଥୀମାନେ ତମର ସର୍ବନାଶ କରିଦେବେ। ଛାଡ଼ି ଦିଅ ମୋତେ, ଛାଡ଼ି ଦିଅ, ଛାଡ଼ି ଦିଅ, ଛାଡ଼ି ଦିଅ ମୋତେ। ଛାଡ଼ି ଦିଅ ମୋତେ, ଛାଡ଼ି ଦିଅ। ସାର୍ ଦେଖନ୍ତୁ ସେ ତାକୁ ଧରି ପକେଇଲା। ପାୱାର ଛାଡ଼ି ଦିଅ ମୋତେ। ଲାଗୁଛି ସେ ପ୍ରଫେସରଙ୍କ ମୁଣ୍ଡକୁ କାବୁ କରିନେଲା, ଆଉ ସେଇ ମାଧ୍ୟମରେ ସେ ଆମ ସହିତ କଥା ହଉଛି। ଛାଡ଼ି ଦିଅ ମୋତେ। ପାୱାର ବାସ୍ ମତେ ଖାଲି ଏଇଆ ଦେଖିବାକୁ ଥିଲା ଜୁଲିଆ। ମୁଁ ଜାଣିନଥିଲି ଯେ ଏ ବାଜି ଏତେ ସହଜରେ ମୋ ହାତକୁ ଚାଲି ଆସିବ। କିନ୍ତୁ ସାର୍ ବାଜି ଆପଣଙ୍କ ହାତକୁ ଆସିଲା କେତେବେଳେ? ଭାବିନିଅ ଯେ ଆସିଗଲା ଜୁଲିଆ, ମତେ ଗୋଟେ ମୁଦ୍ଦା ମିଳିଗଲା, ଯାହା ବଳରେ ମୁଁ ଅତି ସହଜରେ ଏ ରୋହାକ୍ଷଣକୁ ଶକ୍ତିମାନର ଶତ୍ରୁ ବନେଇଦେବି। Bebas, bebas. Embrabak tumbak ambas. Ambrakatikitas, bebas. Bebas, bebas. Mertakar kutrikitras. Yetri utars. Ashu dumba dei dei. Ma. Citi kukarigi. Tusha tasmani suangkau. Mama kitras, amba maras, umar, senar, hasodika, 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 hasodika.
ଅସୋଦିକା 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 এই ଲୋକମାନେ ପୃଥିବୀକୁ ଆକ୍ରମଣ କରିବାକୁ ଚାହୁଁନାହାନ୍ତି ତ? ସାର୍ ସେପଟେ ଦେଖନ୍ତୁ ସାର୍। ପାୱାର ୟାର କ'ଣ ଲକ୍ଷ୍ୟ ହେଇପାରେ? ନିର୍ମଳା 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 ଉଠ ଉଠ ଉଠ। କଣ ସବୁ ଇଏ? ମୁଁ ୟାକୁ ଦେଖି ସେଇ କଥା ଭାବୁଛି। मम्मी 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 କଣ ହେଲା ପୁଅ? କଣ ହେଇଛି? मम्मी मम्मी ये कौन होची? କିଛି ନାହିଁ ବାବା, ସେ ତ ଖାଲି ଲାଇଟଟା, କିଛି ନୁହଁ, କିଛି ନୁହଁ। କ'ଣ ହେଲା? पापा तमे आउथरे उभंत हे जीवनी ଆରେ ନାଇଁ ବାବା, କିଛି ହବନି, ଜମା ଡର ନା। ଏଇ ସମୟରେ କିଏ ଫୋନ କରିଥିବ? ମୁଁ ଦେଖୁଛି। ହ୍ୟାଲୋ, ପ୍ରଫେସର ବିଶ୍ୱାସ। ହଁ କିଏ? ପ୍ରଫେସର ବିଶ୍ୱାସ, ମୁଁ ରାଷ୍ଟ୍ରୀୟ ଅନୁସନ୍ଧାନ କେନ୍ଦ୍ରରୁ ପ୍ରଫେସର ବୋଷ କହୁଥିଲି। ହଁ କୁହନ୍ତୁ। ଶକ୍ତିମାନ ଅଲଗା ଗ୍ରହର ପ୍ରାଣୀକୁ ଧରି ନେଇଛନ୍ତି। ସେ ଏବେ ଆମ ଅନୁସନ୍ଧାନ କେନ୍ଦ୍ରରେ ଅଛି। ଆପଣ ଜଲ୍ଦି ଆସିଯାଆନ୍ତୁ। ୱି ଆର୍ ୱେଟିଂ ଫର୍ ୟୁ। ଠିକ୍ ଅଛି ପ୍ରଫେସର, ମୁଁ ଆସୁଛି। କୁଆଡେ ଯିବ ତମେ? ମୋତେ ତୁରନ୍ତ ରିସର୍ଚ୍ଚ ସେଣ୍ଟର ଯିବାକୁ ହେବ ନିର୍ମଳା। ମୋ ଅନୁମାନଟା ଠିକ୍ ଥିଲା। ଅଲଗା ଗ୍ରହରୁ ଜୀବମାନେ ଏଠିକି ଆସିଛନ୍ତି। ଏ ଲାଇଟ୍ ସେମାନଙ୍କ ସ୍ପେସିଫିକ୍ର। ଏମାନଙ୍କ ଭିତରୁ ଗୋଟିଏ ପ୍ରାଣୀକୁ ଶକ୍ତିମାନ ଧରି ରିସର୍ଚ୍ଚ ସେଣ୍ଟରରେ ରଖିଛି। ମୋତେ ଯିବାକୁ ହେବ। କିନ୍ତୁ ଏଇ ସମୟରେ ତମେ କେମିତି ଯିବ? ମୋତେ ଏବେ ଯିବାକୁ ହେବ ନିର୍ମଳା। ତମେ ବୁଝୁନ କାହିଁକି? ଅଷ୍ଟ୍ରେଲିଆରେ ମୋ ରିସର୍ଚ୍ଚ ଅଧାରେ ରହିଯାଇଥିଲା। ଏବେ ତାକୁ ପୁରା କରିବାକୁ ହେବ। ତମେ ତମର ଆଉ ପୁଅର ଧ୍ୟାନ ରଖିବ। ମୁଁ ରିସର୍ଚ୍ଚ ସେଣ୍ଟରରୁ ଜଲ୍ଦି ପଳେଇ ଆସିବି।
tachu tapasi. पूरा रोड जाम हो ଆରେ जाइए ଇଏ କ'ଣ ଏତେ ଭିଡ଼ କ'ଣ ପାଇଁ देखो ना ଭିଡ଼ କ'ଣ केते ହେଲା गाड़ी କିଛି छिड़ा ବୁଝି ହେଉନି ଏତେ ଗାଡ଼ି ହେଲାଣି କେମିତି କ'ଣ कौन ମଣିଷ सब କୁଆଡ଼େ ଯିବ? चली किछि बुझी କି କଥା କ'ଣ କରିବ ମଣିଷ ଏବେ ଆରେ ଇଏ କ'ଣ ଏତେ ଭିଡ଼ କ'ଣ ପାଇଁ एमिति कोन सब ଏ ଭିଡ଼ କ'ଣ ହେଲା କିଛି ବୁଝି ହେଉନି ଏତେ ଗାଡ଼ି ହେଲାଣି କେମିତି କ'ଣ ମଣିଷ କୁଆଡ଼େ ଯିବ एक्सक्यूज मी इंस्पेक्टर प्लीज ଏ ସାର୍ आई एम सॉरी 20 मिनिट हला मु इठी अपेक्षा करिछि एक्चुअली कथा कोन को कारण पई ट्रैफिक जाम अछि ସରି ସାର୍ ଆମେ କିଛି କରିପାରିବୁନି ସାର୍ ଆଗରେ ଗୋଟେ ବିଲ୍ଡିଂ ଗଳି ପଡ଼ିବାରୁ ରାସ୍ତା ପୁରା ବନ୍ଦ ଅଛି କିନ୍ତୁ ମତେ ତ रिसर्च सेंटर पहुंचीबार अछि बहुत जरूरी काम अछि ହେଲେ ରିସର୍ଚ୍ଚ ସେଣ୍ଟର ତ ଏଠୁ 20 କିଲୋମିଟର ଦୂରରେ ଅଛି ଆପଣ ଆଗକୁ ଯିବା କଥା ଛାଡ଼ନ୍ତୁ ପଛପଟୁ ବି କେହି ଯାଇପାରିବେନି ଟ୍ରାଫିକ୍ ପୁରା ଜାମ୍ ହେଇସାରିଛି କିଛି କରିହେବନି ସାର୍ ଏମିତିରେ ଟ୍ରେନ୍ ଲାଇନ୍ ବି ବନ୍ଦ ଅଛି ओ माय गॉड ताले एबे कोन हबो କିଏ ତମେ କୋଉଠୁ ଆସିଛ ତମର କେତେ ଜଣ ସାଥୀ ଅଛନ୍ତି ଦେଖ ଆମକୁ ଡର ନାହିଁ ଏଠି କେହି ତୁମର ଶତ୍ରୁ ନାହାନ୍ତି ବ୍ଲାଷ୍ଟିଂ କେମିତି ହେଉଛି ମୋତେ ଏହାର ସନ୍ଧାନ ନେବାକୁ ହବ କମିଶନର ୟାକୁ ଟିକେ ଦେଖୁଥିବେ गार्ड्स तमे माने या ऊपर नजर रखि थाओ तमे आसो मो संगरे मम्मी गीता दीदी नाई କ'ଣ ମୁଁ ପୁରା ଘର ଖୋଜି ସାରିଲିଣି ଗୀତା ଦିଦି ନାଇ ଏମିତି କେମିତି ହେଇପାରିବ ମୁଁ ଏବେ ଦେଖୁଛି ଗୀତା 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 ଦିଦି ଗୀତା ଦିଦି ଗୀତା ଦିଦି ଗୀତା ଦିଦି ଗୀତା ଦିଦି ଗୀତା ଗୀତା ଦିଦି ଗୀତା ଦିଦି ଗୀତା ଦିଦି କୋଉଠି ତୁ ଗୀତା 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 ଦିଦି ଦିଦି ଗୀତା କ'ଣ ହେଲା ମା ତମେ ଗୀତାକୁ କୋଉଠି ଦେଖିଛ ନାଇଁ ନାଇଁ ମୁଁ ତ ଶୋଇଥିଲି ହେ ଭଗବାନ କୁଆଡେ ଚାଲିଗଲା ଏ ଝିଅଟା ମୋର କୋଉଠି ମୁଁ ତାକୁ ଖୋଜିବି କାଳେ ରିସର୍ଚ୍ଚ ସେଣ୍ଟରକୁ ପଳେଇନି ତ ଫୋନ କରି ପଚାର ନା ହଁ ପୁଅ ହଁ ହ୍ୟାଲୋ ହ୍ୟାଲୋ ଆରେ ଇଏ ନମ୍ବର ବି ଲାଗୁନି ହ୍ୟାଲୋ କଣ କରିବି ମୁଁ ବାହାର ବି ଅନ୍ଧାର ହେଇଛି ଏ ଝିଅଟା କୁଆଡେ ଚାଲିଗଲା ହେ ଭଗବାନ ମୋ ଝିଅର ରକ୍ଷା କରିବ ମୋ ଝିଅକୁ ରକ୍ଷା କରିବ ହେ ଭଗବାନ ବ୍ୟସ୍ତ ହୁଅନି ମମି ଦିଦିର କିଛି ହବନି ଦିଦିକୁ ବଞ୍ଚେଇବା ପାଇଁ ସବୁବେଳେ ଶକ୍ତିମାନ ଆସିଥାନ୍ତି ଏଥର ବି ନିଶ୍ଚୟ ଆସିବେ ତମେ ଚିନ୍ତା କରନି ମମି ପୁଅ ଚିନ୍ତା କରିବାର କଥା ତ ଏଇଟା ଏତେ ରାତିରେ ଏ ଝିଅଟା କୁଆଡେ ଚାଲି ଯାଇଥିବ ମୋ ଝିଅ କୋଉଠି ଥିବ ଓହ ଏମାନେ ତ ପ୍ରଳୟ ଆଣିବେ ହେଲେ ଏମାନେ କାହିଁକି ଏମିତି କରୁଛନ୍ତି
हेले ए सब रोकवा को पड़िबो जणा नहीं शक्तिमान कोठी अछि कोन पाई रोकुनी ए सब मते ही किछि करबा को हबो लागुची ये मशीन ये सबुर लीडर ये सब यार ही काम ये मशीन को जदि मु भांगी देबी तेबे ये सब बंद हो जिवो स्टॉप इट स्टॉप इट छाड़ी दियो मते कौन करू चाहिए मु कहू छी पृथ्वी रे अनर्थ करबा अटकाई दियो बंद करो तमे माने किए नेडुम तम हम निसेका हुन्ते यामी बम याहामी जाहाबी बम जाही सताहा कौन कहउछंती ए माने आउ ए माने अधिक अनर्थ करबेनी तो अरे अरे देखो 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 अरे ये कौन है? देखो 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 ये कौन है? कौन है? बुझियोनी कौन अरे कौन कौन कहला है ये? अरे ये कौन ଲାଗୁଛି କିଛି ଗୋଟେ ଶକ୍ତି ଆସିଛି ଦେଖ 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 ତ ସମସ୍ତେ ଦେଖ रब हिस्माहि रीम सिम जेहि रीम चित सेहि वयतहि ये स्वाहं तम भीतिभ्यः गूदम कराह वव्य पंजरीक्ष ऊस्तः सबा पृथ्वीवासी आमे रोहाक्षण ग्रहर निवासी जहाँकि आपनक ग्रहर बहुत दूर एक सौर मंडल रे अवस्थित आमे एठिकी आमर किछि उद्देश्य पई आसीछु आउ आमर हिंसा जमारु भी पसंद नुह आउ आमर उद्देश्य एबे आपण मानकु मारिबा भी नुह सेइथि पई आमे आमर शक्ति परीक्षण करथिलु सेई अट्टालिका मानकु भांगिछु जोठी कोनसी मनीष नथिले आम आक्रमण द्वारा कोनसी मनीषर मृत्यु हेइनी आमर ए आक्रमण केवल गोटे कारण थिला आमर जने साथी को कई जने पृथ्वीवासी नहीं आसीछि आमको आमर साथी ठीक अवस्था दरकार आपण को समय अनुसार 12 घंटे आमको जदि आम साथी न मिले तो आमे सर्वनाश करने को बाध्य हेबो आउ तार कारण पृथ्वीवासी निजे हेबे पावर ये बहुत भल हला जुलिया ये बहुत भल हला
ଯଦି ଶକ୍ତିମାନ ସେ ରୁହାକ୍ଷଣକୁ ଫେରେଇ ନ ଦେଲା ତାହେଲେ ସେମାନେ ପୁରା ସହରକୁ ଶେଷ କରିଦେବେ। ତାପରେ ହବ ସର୍ବନାଶ। ହେଲେ ସାର୍ ଶକ୍ତିମାନ ଏମିତି ହେବାକୁ ଦବନି। ସେ ସେମାନଙ୍କ ସାଥୀକୁ ନିଶ୍ଚିତ ଫେରେଇ ଦବ। ଅସମ୍ଭବ। ଜୟକାଲ ତାକୁ ଏମିତି କରିବାକୁ ଦବନି। ସାର୍ ଆପଣଙ୍କ କହିବାର ମାନେ ବିଲକୁଲ ଜୁଲିଆ। ମତେ ଖୁସି ଲାଗୁଛି ଯେ ଆଜିକାଲି ତମେ ମତେ ବୁଝିପାରୁଛ। ପାୱାର ମୋର ପ୍ରିୟ ଶତ୍ରୁ ଶକ୍ତିମାନ, ସ୍ୱାଗତ ତମକୁ। ଏବେ ତମେ ତମର ଶସ୍ୟ ଶ୍ୟାମଳା ସୁନ୍ଦର ପୃଥିବୀକୁ ଚାହିଁଲେ ବି ବଞ୍ଚେଇ ପାରିବନି। ଏ ଧରିତ୍ରୀର ଲୋକଙ୍କ ସହିତ ତମେ ବି ଶେଷ ହେଇଯିବ। କାହିଁକି ନା ଯୋଉ ରୁହାକ୍ଷଣ ବଳରେ ତମେ ତମ ପୃଥିବୀବାସୀକୁ ବଞ୍ଚେଇ ପାରିଥାନ୍ତ ତାଙ୍କୁ ମୁଁ ମୋ ସାଙ୍ଗରେ ନେଇଯାଉଛି। ସେ ରୁହାକ୍ଷଣକୁ ଖୋଜିବାର ଫାଲତୁ ଚେଷ୍ଟା ବି ତମେ କରିବନି, କାରଣ ସିଏ ଏବେ ମୋ ପାଖରେ ଅଛି। ଆଉ ମୋ ପାଖକୁ କମ୍ ସେ କମ୍ ତମେ ଏଇ ଜନ୍ମରେ ବି ପହଞ୍ଚି ପାରିବନି। ବୁଝିପାରିଲ? ତମର ଶତ୍ରୁ ପାୱାରଫୁଲ ଜୟକାଲ। ଆରେ ଇଏ କୁଆଡ଼େ ଗଲା ଶକ୍ତିମାନ? ये जयकाल सही ना शक्तिमान जहाँ विरुद्ध गीता रिपोर्ट बनई सी तुम क्लोन बनई आज्ञा हाँ। एबे एबे कौन हम शक्तिमान केमिति बंचेब ए पृथ्वी को? केवल जयकाल चाहिबारे दुनिया केबे ध्वंस होई जीवनी। अति कम रे शक्तिमान थिबा जाए तो नुह। किंतु एबे एबे से तो भगवान बनी सारी आउ से रोहक्षण भी ता पाखरे आउ से रोहक्षण को तांको साथी न फेरई दिया गले सी किछि भी करि पारंती। तार परिणाम तुम आगु देखि सारिछ। निराश हंतुनी, निराश हंतुनी। जदि से रक्षण को एठू उठे नहीं गायब करि पारे ताले मु भी रक्षण को सेठू आनी परिबे। मोर पूरा विश्वास अछि जे मु खोजी पाइबी से जयकाल को। जयकाल रो घर तम माउसी रो घर नुहे शक्तिमान, जोठी तमे एते सहजरे पहुंची पारिबो। एमिति बाजी तो एथरक मु निश्चय जितिबी, कारण तास रो पत्ता मो पाखरे अछि। सच्चा पावर पावर तसे केमिति मु बुझेबी? अन्य ग्रहर निवासी मो भाषा तो बुझी पारुनु। हाँ किंतु यार भाषा तो तू निश्चय बुझी पारुथिबु। तोर चिल्ले बा चित्कार करिवार प्रभाव ता उपरे पड़िबो जहा पाखरे हृदय थिबो। एबे मु कोन करिबी? जयकाल पाखरे हृदय नहीं, केवल
दिमाग अच्छी दिमाग ଆଉ ଜୟକାଲ କେବଳ ସେଇ ଦିମାଗ ପାଇଁ ତତେ ତାର ମୋହରା ବନେଇ ଦେଲା ଆଉ ଏବେ ଜୟକାଲକୁ ଏ ବାଜି ତୁ ହିଁ ପୁରା ଜିତେଇବୁ ପାୱାର। କିନ୍ତୁ ସାର୍ ମୋ ମୁଣ୍ଡରେ ଏଇଆ ପଶୁନି ଯେ ଆପଣ ୟା ମାଧ୍ୟମରେ ବାଜି କେମିତି ଜିତିପାରିବେ। ଯଦି ଏ କଥା ତମେ ବୁଝିପାରିଥାନ୍ତ ତେବେ ତମର ସ୍ଥାନ ମୋ ପାଖରେ ନଥାନ୍ତା ଜୁଲିଆ। ଇଏ ହିଁ ସେଇ ମୋହରା ଯିଏ ଆମକୁ ରୁହାକ୍ଷଣର ସାଙ୍ଗ ବନେଇବ। ମୁଁ ରୁହାକ୍ଷଣକୁ ଏଇଆ ବିଶ୍ୱାସ କରେଇଦେବି ଯେ ମୁଁ ଏମାନଙ୍କ ସାଙ୍ଗ ଆଉ ଶକ୍ତିମାନ ସେମାନଙ୍କ ଶତ୍ରୁ। କାହିଁକି ନା ଶକ୍ତିମାନ ତାକୁ କଏଦ କରି ରଖିଥିଲା ଆଉ ମୁଁ ଶକ୍ତିମାନର କଏଦରୁ ୟାକୁ ବଞ୍ଚେଇଛି। ଆଉ ତାପରେ ବହୁତ ସହଜ ହବ ରୁହାକ୍ଷଣଙ୍କ ସହିତ ମିଶି ଶକ୍ତିମାନକୁ ମାରିଦେବା। ପାୱାର। होता है जब आदमी को अपना ज्ञान कहलाया वो शक्तिमान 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 शक्तिमान